ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܗܘܦܪܟܝܢ ܠܐܟܐ ܓܘ ܣܟܢܕܢܒܝܐ ܘܓܪܡܢ، ܘܐܚܘܢܘ̈ܬܝ ܚܬܘ̈ܬܝ ܐܢܝ ܕܒܫܡܥܐ ܝܢܐ ܡܢ ܕܐܗܐ ܚܠܩܬܐ ܕܒܥܒܕܐ ܝܘܢ ܥܠ Facebook. ܟܕ ܐܕܝܘܡ ܒܗܘܝܐ ܝܠܗ ܝܘܡܐ ܕܥܪܘܒܬܐ، ܗܢܘ ܕܝܢ ܚܕܟܡܐ ܝܘܡܢ̈ܐ ܡܢ ܒܬܪ ܥܐܕܐ ܕܡܘܠܕܐ، ܕܟܠ ܡܫܝܚܝ̈ܐ ܩܡ ܙܝܚܝ ܠܗ ܒܝܘܡܐ ܕܚܕܒܫܒܐ ܕܥܒܪ، ܟܕ ܒܫܩܠܐ ܝܘܢ ܦܪܣܬ ܕܒܪܟܢ ܠܥܐܕܐ ܕܡܘܠܕܐ ܥܠ ܟܠܘܟܘܢ، ܒܛܠܒܐ ܝܘܢ ܩܐ ܕܝܘܟܘܢ ܚܝ̈ܐ ܝܪ̈ܝܟܐ ܘܡܢܬܝܬܐ. ܐܗܐ ܚܠܩܬܐ، ܝܢ ܐܗܐ حلقة ܕܒܥܐ ܠܝ ܩܕ ܥܒܕܢܗ، ܒܝܗܒܐ ܝܘܢ ܩܐ ܕܝܗ ܫܡܐ ܘܒܐܡܪܐ ܝܘܢ ܓܘܗ: ܝܐ ܪܒ ܝܫܘܥ ܡܫܝܚܐ، ܗܘܐ ܠܗ ܓܘ ܒܝܬ ܠܚܡ ܐܚܟܝ، ܝܢ ܓܘ ܠܒܘ̈ܬܢ ܐܦ ܙܐ؟ ܝܥܢܝ، هل ولد يسوع في بيت لحم فقط أم في قلوبنا أيضا؟ ܐܝܟ ܕܐܡܝܪܝ ܡܢ ܩܕܡ ܚܕܐ ܫܒܬܐ ܙܘܕܐ ܒܨܘܪܐ، ܟܠ ܐܢܫ̈ܐ ܫܘܪܐ ܠܗܘܢ ܬܚܡܘܢܐ ܩܕ ܒܠܟܐ ܥܒܕܝ ܥܐܕܐ ܕܡܘܠܕܐ. ܘܐܝܡܢ ܕܥܐܕܐ ܕܡܘܠܕܐ ܗܘܐ، ܗܘ ܡܢܕܝ ܩܕܡܝܐ ܕܝܣܩ ܓܘ ܬܚܡܢܬܐ ܕܒܪܢܫܐ ܩܕ ܫܪܝ ܐܝܠܢܐ ܕChristmas، ܡܣܩܘܠܗ، ܡܬܘܒܐ ܒܪܩܐ ܓܘܗ، ܡܬܘܒܐ ܡܢܕܝܢ̈ܐ ܦܪ̈ܝܫܐ، ܗܪ ܕܗܝ ܥܕܢܐ ܡܬܝܬܐ ܕܕܫܢ̈ܐ، ܝܢ هدايا، ܝܢ presents، ܬܚܘܬ ܐܝܠܢܐ. ܘܡܢܕܝ ܐܚܪܢܐ، ܡܢ ܩܕܡ ܥܐܕܐ ܪܒܐ ܐܢܫ̈ܐ ܟܐ ܗܘܝ ܬܚܡܘܢܐ ܒܝܗ، ܥܐܕܐ ܒܐܬܝܐ ܝܠܗ، ܫܪܚ ܩܪܩܘܙܐ ܓܠܝܟܐ، ܚܕܟܡܐ ܒܫܪܝ ܡܚܒܘܪܐ ܟܠܦܬܐ ܚܕ ܩܐ ܕܗܘ ܐܚܪܢܐ، ܐܬܝܬܘܢ ܟܣܠܢ ܩܐ ܛܥܡܬܐ ܡܢ ܒܬܪ ܐܪܙܐ. ܐܢ ܐܚܪܢܐ ܒܬ ܐܡܪܝ، ܡܢ ܒܬܪ ܕܐܟܠܝܬܘܢ ܘܦܪܩܝܬܘܢ ܘܐܪܙܐ ܘܛܥܡܬܐ، ܒܬ ܫܕܘܟܘܢ ܝܘܚ ܩܐ ܟܣܠܢ، ܐܚܢܢ ܐܕܝܘܡ ܥܒܝܕܐ ܝܘܚ ܡܐܟܘܠܬܐ ܕܐܡܪܝ ܠܗ ܦܐܟܐ، ܪܫܐ ܘܐܩܠܐ، ܘܒܝܬܒܚ ܘܒܫܬܚ ܘܒܐܟܠܚ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܘܚܕܟܡܐ ܟܐ ܗܘܝ ܒܠܝܓܐ ܒܡܣܝܬܐ ܕܓܘܠ̈ܐ، ܘܚܕܟܡܐ ܒܠܝܓܐ ܒܬܡܙܬܐ ܕܒܝܬܐ، ܘܚܕܟܡܐ ܒܫܪܝ ܒܐܡܪܐ ܩܐ ܒܢܘܢܝܗܝ ܩܘܡܘܢ، ܐܕܝܘܡ ܥܐܕܐ ܝܠܗ، ܝܢ ܚܕ ܐܢܫܐ ܒܬܚܡܢ ܩܐ ܓܢܗ ܩܕ ܐܡܪ ܐܙܠܢ ܠܥܕܬܐ ܣܒܒ ܥܐܕܐ ܝܠܗ ܕܡܘܠܕܐ. ܘܐܝܟ ܕܗܘܡܙܡܢ ܩܐ ܕܝܘܟܘܢ ܓܘ ܚܕܟܡܐ ܡܢ ܟܪܘܙܘܝܬܝ، ܐܡܝܪܐ ܝܘܢ ܩܕ ܐܢܫ̈ܐ ܕܝܢ ܒܬ ܚܙܚ ܠܗܘܢ ܓܘ ܥܐܕܐ ܕܡܘܠܕܐ، ܓܘ ܥܐܕܐ ܕܩܝܡܬܐ ܒܘܫ ܙܘܕܐ ܓܡܝܥܐ ܝܢܐ، ܩܕ ܐܬܝ ܫܩܠܝ ܩܘܪܒܢܐ ܘܐܝܟ ܕܐܡܝܪܝ ܦܠܛܝ، ܩܕ ܐܙܠܝ ܐܟܠܝ ܘܫܬܝ، ܐܢ ܛܥܡܬܐ ܝܠܗ، ܐܢ ܦܐܟܐ ܝܠܗ ܘܡܢܕܝܢ̈ܐ ܐܚܪ̈ܢܐ. ܘܚܕ ܡܢ ܡܢܕܝܢ̈ܐ ܕܐܡܝܪܐ ܗܘܐ ܠܝ ܒܥܕܢܗ، ܩܕ ܐܚܢܢ ܟܐ ܚܫܒܚ ܩܕ ܐܚܟܝ ܩܐ ܕܐܢܝ ܬܪܝ ܝܘܡܢ̈ܐ ܓܘ ܫܢܬܐ ܓܪܓ ܐܙܠܚ ܠܥܕܬܐ ܩܕ ܫܡܥܚ ܠܗܡܙܡܢ ܕܐܠܗܐ ܘܩܪܒܚ ܩܘܪܒܢܐ. ܚܕ ܡܬܠܐ، ܚܕ ܩܨܬ ܝܠܗ ܝܐܡܪܝ، ممكن ܠܐ ܝܠܗ ܫܪܝܪܬܐ، ܠܐ ܝܠܗ true ܐܝܟ ܕܐܡܪܚ. ܐܝܢܐ ܝܐܡܪܝ ܚܕ ܐܢܫܐ ܠܥܕܬܐ ܠܐ ܐܙܠ ܗܘܐ. ܟܪܣܛܝܢܐ ܝܗܘܐ. ܐܢܫ̈ܐ ܕܝܗ ܕܒܝܫ ܠܗܘܢ ܩܐ ܚܘܫ ܐܕܝܘܡ ܠܥܘܡܪܐ، ܥܐܕܐ ܝܠܗ ܘܫܪܟܐ. ܩܡ ܠܗ ܚܫ ܠܗ ܠܥܘܡܪܐ، ܫܡܥ ܠܗ ܩܕ ܟܗܢܐ ܝܢ ܡܟܪܙܢܐ ܡܟܪܘܙܐ ܝܠܗ، ܒܐܡܪܐ ܝܠܗ ܩܕ ܝܗܘܕܝ̈ܐ ܗܕܟܐ ܥܒܕ ܠܗܘܢ ܒܡܫܝܚܐ، ܝܗܘܕܝ̈ܐ ܡܚܝ ܠܗܘܢ ܡܫܝܚܐ ܠܙܩܝܦܐ، ܝܗܘܕܝ̈ܐ ܡܚܝ ܠܗܘܢ ܒܙܡܪ̈ܐ ܓܘ ܐܝܕܗ، ܘܥܪܩ ܠܗܘܢ ܓܘ ܦܬܗ، ܘܩܛܠ ܠܗܘܢ، ܘܒܝܘܡܐ ܕܬܠܬܐ ܩܡ ܠܗ. ܐܘܐ ܐܢܫܐ ܫܡܝܥ ܠܗ ܐܢܝ ܡܢܕܝܢ̈ܐ، ܕܥܪ ܠܗ ܠܒܝܬܐ، ܐܝܬ ܗܘܐ ܠܗ ܒܐܡܪܐ ܚܕ ܫܒܒܐ، ܫܒܒܐ ܕܝܗ ܝܗܘܐ ܒܩܣܡܬ ܝܗܘܐ ܝܗܘܕܝܐ. ܚܫ ܠܗ ܕܒܩ ܠܗ ܩܐ ܕܗܘ ܫܒܒܐ، ܡܚܝ ܠܗ، ܡܚܝ ܠܗ، ܡܚܝ ܠܗ، ܗܕܟ ܩܡ ܡܚܝ ܠܗ. ܘܫܒܒܐ ܝܗܘܕܝܐ ܐܡܝܪܗ: ܫܒܒܝ، ܐܚܢܢ ܐܢܐ ܟܡܐ ܫܢ̈ܐ ܫܒܒ̈ܐ ܝܘܚ، ܩܡܘܕܝ ܐܕܝܘܡ ܐܬܐ ܠܘܟ ܗܕܟܐ ܘܩܡ ܡܚܬ ܠܝ؟ ܘܐܢܫܐ ܟܪܣܛܝܢܐ ܐܡܝܪܗ: ܐܚܬܘܢ ܝܗܘܕܝ̈ܐ ܗܕܟܐ ܝܬܘܢ ܥܒܝܕܐ ܒܝܢ، ܗܕܟܐ ܝܬܘܢ ܥܒܝܕܐ ܒܡܫܝܚܐ، ܩܛܝܠܘܬܘܢ، ܡܚܝܘܬܘܢ ܒܙܡܪ̈ܐ ܘܫܪܟܐ ܕܡܢܕܝܢ̈ܐ. ܗܘ ܝܗܘܕܝܐ ܐܡܝܪܗ: ܗܐ ܫܒܒܐ، ܐܝܐ ܩܨܬ ܝܗܘܐ ܩܡ 2000 ܫܢ̈ܐ. ܗܘ ܟܪܣܛܝܢܐ ܐܡܝܪܗ: ܐܢܐ ܗܕܝܐ ܫܡܝܥܐ ܠܝ. ܝܥܢܝ ܡܥܢܝܐ ܕܐܝܐ ܝܠܗ ܚܕ ܐܢܫܐ ܕܠܥܕܬܐ ܠܐ ܐܙܠ، ܐܚܟܝ ܐܙܠ ܩܐ ܥܐܕܐ ܕܩܝܡܬܐ ܘܥܐܕܐ ܕܡܘܠܕܐ، ܐܚܟܝ ܝܕܥ، ܠܐ ܙܘܕܐ ܘܠܐ ܒܨܘܪܐ. ܩܐ ܒܘܬ ܕܐܗܐ ܪܒܐ ܡܢ ܐܢܫ̈ܐ ܒܕܘܙܘܬܐ ܥܒܝܕ ܠܗܘܢ ܥܐܕܐ ܕܡܘܠܕܐ ܡܢ ܩܕܡ ܚܡܫܐ ܝܘܡܢ̈ܐ، ܐܫܬܐ ܝܘܡܢ̈ܐ. ܐܝܢܐ ܐܢ ܐܬܚ ܒܩܪܚ ܟܡܐ ܡܢܢ ܝܕܥܚ، ܦܪܡܝܚ ܡܘܕܝ ܝܠܗ ܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܩܐ ܟܠܢ. ܐܝܡܢ ܕܒܩܪܝܐ ܝܘܚ ܓܘ ܠܘܩܐ، ܣܒܒ ܠܘܩܐ ܘܡܬܝ ܒܘܫ ܙܘܕܐ ܗܘܡܙܡ ܠܗܘܢ ܩܐ ܕܝܢ ܒܣ ܕܗܘܝܬܐ ܕܡܫܝܚܐ. ܠܘܩܐ ܩܦܠܐܘܢ 2 ܘܓܪܓܐ ܕ10 ܘ11. ܡܠܐܟܐ ܒܐܡܪܐ ܝܠܗ ܩܐ ܪ̈ܥܘܬܐ، ܐܡܝܪܗ ܐܠܗ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܗܐ ܐܢܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܓܘܪܬܐ، ܕܒܬ ܗܘܝܐ ܠܟܠܗ ܛܝܦܐ. ܣܒܒ ܦܝܫܠܗ ܗܘܝܐ ܐܠܘܟܘܢ ܐܕܝܘܡ ܝܘܡܐ ܦܪܘܩܐ، Savior، مخلص، ܕܝܠܗ ܡܪܝܐ ܡܫܝܚܐ ܓܘ ܡܕܝܢܬܐ ܕܕܘܝܕ. ܠܘܩܐ ܩܦܠܐܘܢ 2، 11 ܘܓܪܓܐ ܕ10 ܘ11. ܩܐ ܒܘܬ ܕܐܗܐ ܕܘܙܘܬܐ ܥܐܕܐ ܕܡܘܠܕܐ ܠܐ ܝܠܗ ܩܕ ܣܩܠܚ ܐܝܠܢ̈ܐ ܘܡܣܚ ܓܘܠ̈ܐ ܘܗܕܪܚ ܡܐܟܘܠܝܬ̈ܐ ܦܪ̈ܝܫܐ، ܐܠܐ ܡܘܠܕܐ ܕܡܪܢ بالذات، specifically، ܕܝܠܢܐܝܬ ܝܠܗ ܗܡܙܘܡܐ ܒܣ ܕمخلص، ܦܪܘܩܐ، ܦܪܘܩܐ ܕܝܠܗ ܡܪܝܐ ܡܫܝܚܐ. ܐܗܐ مخلص، ܐܝܢܝ ܕܕܘܢܝܐ ܣܦܪܗ ܐܠܗ ܪܒܐ ܫܢ̈ܐ، ܘܛܝܦܐ ܕܐܠܗܐ ܗܝܓܗ، ܛܝܦܐ ܕܝܗܘܕܝ̈ܐ ܣܦܪܗܘܢ ܠܐܬܝܬܐ ܕܡܣܝܐ، المسيا، المسيح، ܩܕ ܐܬܝ ܗܘܐ، ܩܕ ܡܘܕܝ؟ ܦܪܩ ܗܘܐ ܠܗܘܢ ܘܦܪܩ ܠܢ ܡܢ ܚܛܝܬܢ. ܐܝܟ ܕܐܡܝܪܗ ܝܘܚܢܢ ܡܥܡܕܢܐ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. هو ذا حمل الله. ܐܝܢܝ ܕܡܘܕܝ؟ ܫܩܠ ܚܛܝܬܐ ܕܥܠܡܐ. ܪܒܐ ܢܒܝ̈ܐ ܢܘܒܝ ܠܗܘܢ ܘܗܘܡܙܡ ܠܗܘܢ ܒܣ ܕܝܫܘܥ ܡܫܝܚܐ ܘܒܐܬܝܬܐ ܕܝܗ، ܩܘܪܒܐ ܕ670، 680 ܫܢ̈ܐ ܡܢ ܩܕܡ ܡܘܠܕܐ ܕܡܪܢ. ܡܝܟܐ ܢܒܝܐ ܢܒܘܝܐ ܝܠܗ ܩܕ ܒܐܡܪܐ ܝܠܗ ܡܫܝܚܐ ܒܬ ܦܐܫ ܗܘܝܐ ܓܘ ܒܝܬ ܠܚܡ، ܘܐܗܐ ܢܒܝܘܬܐ ܬܘܡܡ ܠܗ. ܐܫܥܝܐ ܢܒܝܐ، ܩܘܪܒܐ ܕܚܕ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܢܘܒܝ ܠܗ ܓܘ ܩܦܠܐܘܢ ܕ14 ܘܓܪܓܐ ܕ7، ܐܡܝܪܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܩܪܝ ܫܡܗ ܥܡܢܘܐܝܠ، ܦܐܫ ܬܘܪܓܡܐ ܥܡܢ ܐܠܗܢ. ܗܪ ܗܕܟ ܙܐ ܐܫܥܝܐ ܐܝܡܢ ܕܢܒܘܝܐ ܝܠܗ ܓܘ ܢܒܝܘܬܐ ܕܝܗ ܩܦܠܐܘܢ ܕ40 ܘܓܪܓܐ ܕ1، ܩܕ ܒܐܡܪܐ ܝܠܗ ܦܪܘܩܐ ܒܬ ܐܬܐ، مخلص ܒܬ ܐܬܐ، ܩܕ ܡܢܝܚ ܠܥܡܐ ܕܝܗ، ܠܛܝܦܐ ܕܝܗ، ܘܡܝܬܐ ܫܠܡܐ. ܩܐ ܒܘܬ ܕܐܗܐ ܐܘܦ ܓܘ ܢܒܝܘܬܐ ܕܐܫܥܝܐ ܩܦܠܐܘܢ ܕ9 ܘܓܪܓܐ ܕ6 ܒܚܙܝܐ ܝܘܚ ܒܐܡܪܐ ܝܠܗ ܒܪܘܢܐ ܦܝܫܠܗ ܝܗܒܐ ܩܐ ܕܝܢ. ܝܠܐ ܦܝܫܠܗ ܝܗܒܐ ܩܐ ܕܝܢ، ܡܚܠܝܬܐ، ܘܒܪܘܢܐ ܦܝܫܠܗ ܝܗܒܐ ܩܐ ܕܝܢ. ܒܬ ܗܘܝܐ ܪܫܢܘܬܐ ܥܠ ܕܪܢܗ، ܘܫܡܗ ܒܬ ܦܐܫ ܩܪܝܐ ܡܥܓܒܢܐ، ܡܠܘܟܐ، ܐܠܗܐ ܓܢܒܪܐ، ܐܒܐ ܝܢ ܒܒܐ ܕܐܒܕܝܢܝܘܬܐ، ܘܫܠܝܛܐ ܕܫܠܡܐ. يدعى اسمه عجيبا، مشيرا، إلها قديرا، أبا أبديا، رئيس السلام. ܟܠ ܐܢܝ ܢܒܝ̈ܐ ܕܗܘܐ ܠܗܘܢ ܒܣ ܕܡܫܝܚܐ، ܒܚܙܝܐ ܝܘܚ ܚܬܡ ܠܗܘܢ ܒܢܒܝܘܬܐ ܕܡܠܐܟܝ، ܐܝܢܝ ܕܝܠܗ ܗܘ ܢܒܝܐ ܐܚܪܝܐ ܓܘ ܐܘܪܝܬܐ. ܘܡܢ ܕܗܝܓܗ ܗܠ ܗܘܝܬܐ ܕܡܫܝܚܐ ܫܩܠ ܠܗ 400 ܫܢ̈ܐ. 400 ܫܢ̈ܐ ܫܩܠ ܠܗ، ܝܥܢܝ ܟܠܗ ܢܒܝܘܬܐ ܟܠܐ ܠܗ ܡܢ ܡܠܐܟܝ ܗܠ ܡܫܚܕܬܐ ܕܡܠܐܟܐ ܩܐ ܡܪܬܝ ܡܪܝܡ، ܫܩܠ ܠܗ ܩܘܪܒܐ ܕ400 ܫܢ̈ܐ. 400 ܫܢ̈ܐ، ܘܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ 4:4، ܐܝܢܐ ܐܝܡܢ ܕܙܒܢܐ ܬܘܡܡ ܠܗ، ܝܥܢܝ في ملء الزمان، ܐܠܗܐ ܐܝܡܢ ܕܝܗܘܐ ܡܘܪܝܙܗ ܟܠܗ ܡܢܕܝܢ̈ܐ، ܕܐܟܝ ܠܫܢܐ ܝܘܢܝܐ ܒܬ ܦܪܣ، ܘܫܪܟܐ ܕܡܢܕܝܢ̈ܐ، ܡܢܝ ܒܬ ܗܘܐ ܐܡܦܪܛܘܪ ܓܘ ܪܘܡܐ، ܟܠܗ ܐܠܗܐ ܚܘܫܒܢܐ ܥܒܝܕܐ ܝܗܘܐ. ܓܘ ܕܗܝ ܥܕܢܐ ܒܐܡܪܐ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܐܢܐ ܘܕܝܢ ܡܢ ܡܪܬܝ ܡܪܝܡ المطوبة ܝܢ ܛܘܒܢܝܬܐ. ܒܬܪ 400 ܫܢ̈ܐ ܡܢ ܚܬܡܬܐ ܕܢܒܝ̈ܐ، ܐܬܐ ܠܗ ܡܠܐܟܐ ܘܡܘܟܪܙ ܠܗ ܩܐ ܡܪܬܝ ܡܪܝܡ، ܡܘܫܚܕ ܠܗ ܩܐ ܡܪܬܝ ܡܪܝܡ. ܠܘܩܐ 1:26 ܘ27، ܩܕ ܒܐܡܪܐ ܝܠܗ: ܠܐ ܙܕܥܬ ܡܪܝܡ، ܣܒܒ ܡܘܫܟܚ ܠܟܝ ܛܝܒܘܬܐ ܠܟܣ ܐܠܗܐ. ܒܬ ܒܛܢܬ ܘܒܬ ܗܨܠܬ ܒܪܘܢܐ ܘܩܪܝܬ ܫܡܗ ܝܫܘܥ. ܐܗܐ ܒܬ ܗܘܐ ܓܢܒܪܐ ܘܒܪܘܢܐ ܕܥܠܝܐ ܒܬ ܦܐܫ ܩܪܝܐ. ܚܙܝܡܘܢ ܡܘܚܒ̈ܝ، ܒܐܡܪܐ ܝܠܗ ܓܘ ܬܡܡܬܐ ܕܙܒܢܐ، في ملء الزمان. ܟܠ ܢܒܝ̈ܐ ܓܘܪܒ ܠܗܘܢ ܕܘܙܘܬܐ، ܐܠܗܐ ܫܘܕܪܗ أنبياء ܩܕ ܡܨܝ ܗܘܘ ܒܪܝܢܐ ܕܒܪܢܫܐ، ܩܕ ܡܨܝ ܗܘܘ ܐܗܐ wound ܕܒܪܢܫܐ، جرح الإنسان، جرح الخطيئة، ܗܐ ܐܢܐ ܗܡܙܘܡܐ ܝܘܢ، ܩܕ ܒܣܡܝ ܗܘܘ ܠܗ، ܠܐ ܡܨܝ ܠܗܘܢ. ܩܐ ܒܘܬ ܕܐܗܐ ܐܠܗܐ ܓܘ ܬܡܡܬܐ ܕܙܒܢܐ ܫܘܕܪܗ ܒܪܘܢܗ ܘܦܝܫܠܗ ܡܓܘܫܡܢܐ، تجسد ܗܘܐ ܠܗ، incarnate ܗܘܐ ܠܗ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܩܕ ܗܘܐ ܦܪܘܩܐ ܩܐ ܥܠܡܐ، ܗܘܐ مخلص ܩܐ ܥܠܡܐ. ܘܓܘ ܕܐܗܐ ܚܙܐ ܠܢ ܚܘܒܐ ܕܐܠܗܐ، ܓܘ ܕܐܗܐ ܚܙܐ ܠܢ ܫܦܩܬ ܕܐܠܗܐ، ܓܘ ܕܐܗܐ ܚܙܐ ܠܢ ܟܡܐ ܐܠܗܐ ܟܐ ܡܚܒ ܠܢ. ܐܝܟ ܕܐܡܝܪܗ ܓܘ ܝܘܚܢܢ 3:16، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ، ܝܢ حياة أبدية. ܩܐ ܒܘܬ ܕܐܗܐ، ܡܢ ܒܬܪ ܡܫܚܕܬܐ ܕܡܠܐܟܐ ܩܐ ܡܪܬܝ ܡܪܝܡ، ܘܡܢ ܒܬܪ 9 ܝܪ̈ܚܐ، ܒܚܙܝܐ ܝܘܚ ܡܘܠܕܐ ܡܥܓܒܢܐ، ܐܠܗܐ ܦܝܫܐ ܡܓܘܫܡܢܐ. ܥܓܒܘܬܐ، ܬܪܝ ܥܓܒܘܝܬ̈ܐ ܦܝܫ ܠܗܘܢ ܥܒܝܕܐ. ܙܟܪܝܐ، ܕܐܡܝܪܗ ܩܐ ܕܝܗ ܡܠܐܟܐ ܒܬ ܗܘܐ ܠܘܟ ܒܪܘܢܐ، ܚܕ ܐܢܫܐ ܓܘ 80، 90 ܫܢ̈ܐ ܘܒܟܬܗ ܓܘ 80 ܫܢ̈ܐ. ܐܝܟ ܕܐܡܝܪܝ ܓܘ ܗܡܙܡܬܝ ܓܘ ܠܢܕܢ، ܐܢ ܒܩܪܢ ܐܣܘܬܐ، ܐܢ ܒܩܪܢ ܡܢ ܕܘܟܬܘܪ̈ܐ، ܘܐܕܝܘܡ ܙܐ ܒܩܘܪܐ ܝܘܢ ܡܢ ܟܠܗ ܕܘܟܬܘܪ̈ܐ ܕܕܘܢܝܐ، ܐܝܬ ܡܘܡܟܢܘܬܐ ܚܕܐ ܒܟܬܐ ܓܘ 80 ܫܢ̈ܐ ܗܨܠܐ ܒܪܘܢܐ، ܐܝܟ ܕܣܪܐ ܗܘܨܠ ܠܗ، ܘܐܝܟ ܕܚܢܐ ܗܘܨܠ ܠܗ، ܘܐܝܟ ܐܠܝܫܒܥ ܗܘܨܠ ܠܗ؟ ܚܕ ܕܘܟܬܘܪ ܡܨܐ ܐܡܪ ܐܝܬ ܡܘܡܟܢܘܬܐ ܚܕܐ ܒܟܬܐ ܩܐ 80 ܫܢ̈ܐ ܗܨܠܐ، ܝܢ 90 ܫܢ̈ܐ ܗܘܝܐ؟ Medically speaking، ܐܝܟ ܕܐܡܪܝ، طبياً، علمياً ܐܢ ܗܡܙܡܚ، ܦܪܡܘܝܐ ܝܘܚ ܩܕ ܒܟܬܐ ܐܝܡܢ ܕܡܛܝܐ ܝܠܗ 40، 50 ܫܢ̈ܐ، ܙܚܡܬ ܗܘܝܐ ܩܐ ܕܝܗ ܩܕ ܗܨܠܐ ܝܠ̈ܐ. ܐܝܢܐ ܚܙܝܡܘܢ ܐܠܗܢ ܟܡܐ ܓܢܒܪܐ ܝܠܗ، ܚܙܝܡܘܢ ܐܠܗܢ ܟܡܐ ܚܝܠܢܐ ܝܠܗ، ܡܨܝܚܐ ܠܟܠ ܝܠܗ، قدير ܝܠܗ على كل شيء، omnipotent ܝܠܗ. ܡܢ ܒܟܬܬ̈ܐ ܕܝܗܘܘ 90 ܘ80 ܫܢ̈ܐ ܫܒܝܩ ܠܗ ܩܕ ܗܨܠܝ. ܣܒܒ ܟܠ ܡܢܕܝ ܕܝܠܗ ܠܐ ܡܬܡܨܝܢܐ ܠܟܣ ܒܪܢܫܐ، ܐܠܗܐ ܡܨܐ ܕܥܒܕ ܠܗ. ܟܠ ܡܢܕܝ ܕܝܠܗ supernatural، ܕܠܐ ܦܪܡܝܚ ܠܗ، ܠܐ ܡܨܚ ܡܛܚ ܐܠܗ، ܐܘܦ ܕܘܟܬܘܪ̈ܐ ܠܐ ܡܛܝ ܐܠܗ، ܟܣ ܐܠܗܐ ܝܠܗ ܪܒܐ ܗܣܢܝ. ܝܗܘܐ ܟܝܢܝܐ، ܝܗܘܐ natural، ܝܗܘܐ طبيعي. ܩܐ ܒܘܬ ܕܐܗܐ ܒܟܬܬ̈ܐ ܕܡܘܕܟܪܐ ܠܝ، ܣܪܐ ܘܚܢܐ ܘܐܠܝܫܒܥ ܓܘ 80، 90 ܫܢ̈ܐ، ܩܡ ܗܘܝ ܠܗܘܢ طفل، ܩܡ ܗܘܝ ܠܗܘܢ ܒܢܘܢ̈ܐ. ܐܝ ܥܓܒܘܬܐ ܐܚܪܬܐ ܝܠܗ ܚܕܐ ܒܪܬܐ ܓܘ 15، 16 ܫܢ̈ܐ، ܡܪܬܝ ܡܪܝܡ، ܩܕ ܐܝ ܕܠܐ ܓܘܪܐ، ܒܛܢܐ ܘܗܘܝ ܠܗ ܝܠܐ. ܡܢܕܪܫ ܒܬ ܒܩܪܢ، ܡܝܡܘܢ ܝܠܗܘܢ ܟܠܗ ܐܣܘܬܐ، physicians، ܕܘܟܬܘܪ̈ܐ، علماء، ܣܦܝܪ̈ܐ، scientists، professors، ܡܝܡܘܢ ܝܠܗܘܢ ܩܕ ܡܝܬܝ ܚܕܐ ܒܪܬܐ ܩܕ ܒܛܢܐ ܘܗܨܠܐ ܘܐܝ ܠܐ ܓܘܪܬܐ؟ ܐܚܢܢ ܟܐ ܚܫܒܚ ܝܘܚ أذكياء، ܟܐ ܚܫܒܚ ܒܝܕܥܬܢ، ܒܝܘܠܦܢܢ، ܚܕܟܐ ܩܪܝܚ، ܟܐ ܚܫܒܚ ܩܕ ܝܘܚ أذكياء، ܡܨܚ ܥܒܕܚ ܡܢܕܝܢ̈ܐ. ܐܝܢܐ ܐܠܗܐ، ذكاء ܕܝܢ ܝܠܗ ܢܙܢܘܬܐ ܠܟܣ ܐܠܗܐ. ܦܪܡܝܬܐ ܕܒܪܢܫܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܝܠܗ ܢܙܢܘܬܐ ܠܟܣ ܐܠܗܐ. So ܠܐ ܥܒܕܬ ܫܘܗܪܐ، ܘܠܐ ܐܢܐ ܘܠܐ ܐܢܬ ܥܒܕܬ ܫܘܗܪܐ، ܐܢ ܐܝܬܠܘܟ ܝܘܠܦܢܐ، ܐܢ ܐܝܬܠܘܟ ܝܕܥܬܐ، ܐܢ ܐܝܬܠܘܟ ܕܪܓܐ ܕܚܕ ܒܝܬ ܨܘܒܐ ܩܪܝܐ ܝܘܬ. ܐܠܗܐ ܠܐ ܓܫܩ ܠܕܐܢܝ ܡܢܕܝܢ̈ܐ، ܐܠܗܐ ܓܫܩ ܠܦܫܝܛܘܬܐ. ܩܐ ܒܘܬ ܕܐܗܐ ܐܘܦ ܐܝܡܢ ܩܕ ܗܘܝ ܗܘܐ ܝܘܚܢܢ، ܐܠܗܐ ܓܘܒܝ ܠܗ ܙܟܪܝܐ ܘܐܠܝܫܒܥ، ܬܪܝ ܐܢܫ̈ܐ ܦܫܝܛ̈ܐ، ܠܐ علماء ܝܗܘܘ ܘܠܐ ܝܠܝܦ̈ܐ ܝܗܘܘ. ܘܐܝܡܢ ܕܒܥܐ ܠܗ ܩܕ ܒܪܘܢܗ ܫܩܠ ܡܬܓܫܡܢܘܬܐ، تجسد ܥܒܕ، incarnate ܥܒܕ، ܓܘܒܝ ܠܗ ܚܕܐ ܒܪܬܐ ܠܝܬ ܗܘܐ ܠܗ ܠܐ ܝܕܥܬܐ ܘܠܐ ܝܘܠܦܢܐ، ܚܕܐ ܒܪܬܐ ܦܫܝܛܬܐ. ܣܒܒ ܐܠܗܐ ܟܐ ܡܚܒ التواضع، ܐܠܗܐ ܟܐ ܡܚܒ humbleness، ܐܠܗܐ ܟܐ ܡܚܒ ܠܡܟܝܟ̈ܐ، ܟܐ ܡܪܡ ܠܗܘܢ ܘܥܠܘܠ ܡܢ ܟܠ ܡܢܕܝ، ܘܪܡܐ ܟܐ ܡܟܦ ܠܗܘܢ. So ܐܝܟܐ ܒܥܝܬ ܗܘܝܬ؟ ܒܥܝܬ ܗܘܝܬ ܪܡܐ ܩܕ ܐܠܗܐ ܠܐ ܓܫܩ ܒܝܘܟ، ܝܢ ܒܥܝܬ ܗܘܝܬ ܡܟܝܟܐ ܩܕ ܐܠܗܐ ܡܪܡ ܠܘܟ؟ ܐܝ ܕܝܘܟ ܝܠܗ ܘܕܝܟܝ ܝܠܗ. ܩܐ ܒܘܬ ܕܐܗܐ ܒܬܪ ܬܫܥܐ ܝܪ̈ܚܐ ܡܢ ܡܠܐܟܐ ܡܫܚܕܬܐ ܩܐ ܡܪܬܝ ܡܪܝܡ، ܐܬܐ ܠܗ ܘܒܪܘܢܗ ܡܢ ܡܪܬܝ ܡܪܝܡ ܦܝܫܠܗ ܗܘܝܐ، ܕܝܠܗ ܝܫܘܥ ܡܫܝܚܐ. ܒܝܬ ܠܚܡ ܕܝܗܘܐ ܒܘܬ ܡܝܟܐ ܢܘܒܝܐ ܒܘܬ ܕܝܗ، ܬܘܡܡ ܠܗ ܐܝ ܢܒܝܘܬܐ. ܐܫܥܝܐ، ܗܐ ܒܬܘܠܬܐ ܒܬ ܒܛܢܐ ܒܬ ܗܨܠܐ ܒܪܘܢܐ، ܬܘܡܡ ܠܗ ܐܝ ܢܒܝܘܬܐ. ܐܕܝܘܡ ܝܢ ܚܕܒܫܒܐ ܕܥܒܪܗ ܚܙܐ ܠܢ ܡܘܠܕܐ ܕܝܫܘܥ ܡܫܝܚܐ. ܠܝܬ ܗܘܐ ܠܗܘܢ ܕܘܟܐ، ܡܪܬܝ ܡܪܝܡ ܩܡ ܡܬܒܐ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ ܝܐܟܠܝ ܗܘܘ. ܚܝܘܢ̈ܐ ܝܐܟܠܝ ܗܘܘ ܡܐܟܘܠܬܐ ܕܝܗ، ܬܡܐ ܩܡ ܡܬܒܐ ܠܗ، ܩܡ ܐܣܪܐ ܠܗ ܒܒܢܕܐ ܐܝܟ ܕܐܡܪܚ، ܩܡ ܡܬܒܐ ܠܗ ܓܘ ܚܕ ܕܘܟܐ مذود، manger. ܬܡܐ ܩܡ ܡܬܒܐ ܠܗ، ܣܒܒ ܠܝܬ ܗܘܐ ܠܗܘܢ ܕܘܟܐ ܫܪܝ ܗܘܘ ܓܘܗ، ܠܝܬ ܗܘܐ ܗܘܬܝܠ̈ܬܐ، ܠܝܬ ܗܘܐ ܠܗܘܢ ܙܘܙ̈ܐ ܙܐ ܩܕ ܝܘܣܦ ܘܡܪܬܝ ܡܪܝܡ ܩܕ ܦܪܥܝ ܗܘܘ ܩܐ ܚܕ ܦܘܬܩܐ، ܚܕ فندق ܩܕ ܨܠܝ ܗܘܘ ܓܘܗ. ܡܢ ܡܣܟܢ̈ܐ ܐܠܗܐ ܟܐ ܥܒܕ ܡܢܕܝܢ̈ܐ ܡܥܓܒܢ̈ܐ. ܘܡܢ ܪܡܐ ܐܠܗܐ ܟܐ ܥܒܕ ܡܢܕܝܢ̈ܐ ܡܥܓܒܢ̈ܐ ܩܕ ܒܪܢܫܐ ܚܙܐ ܘܝܕܥ ܩܘܕܪܬܐ ܕܐܠܗܐ ܘܡܨܝܬܐ ܕܐܠܗܐ. ܫܘܒܚܐ ܠܫܡܗ ܩܕܝܫܐ. ܩܡ ܗܨܠܐ ܠܗ ܡܪܬܝ ܡܪܝܡ، ܐܝܟ ܟܠܗ ܢܩܒ̈ܐ ܕܗܨܠܝ. ܗܘܐ ܠܗ ܩܐ ܕܝܢ ܒܪܢܫܐ كامل، ܐܝܟ ܕܝܝ ܘܐܝܟ ܕܝܘܟܘܢ، ܦܓܪܐ ܘܓܢܐ ܘܪܘܚܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܝܗܘܐ ܐܠܗܐ، ܝܗܘܐ كلمة الله، ܝܗܘܐ the word of God، ܝܗܘܐ Logos. Logos، ܗܡܙܡܢ ܕܡܪܝܐ. ܘܐܝܡܢ ܕܗܘܐ ܠܗ ܓܘ ܒܝܬ ܠܚܡ، ܒܚܙܝܐ ܝܘܚ ܫܚܕܐ ܩܕܡܝܐ ܩܕ ܕܗܘܐ ܠܗ ܡܢ ܡܪܝܐ، ܠܐ ܗܘܐ ܠܗ ܡܢܕܪܫ ܩܐ ܚܕܟܡܐ ܐܢܫ̈ܐ ܝܕܝܥܐ ܘܩܪܝܐ ܘܝܠܝܦܐ ܘܗܝܪܘܕܣ ܘܐܚܪܢܐ، ܠܐ، ܠܐ. ܐܠܗܐ ܓܘܒܝ ܠܗ ܡܢܕܪܫ ܚܕܟܡܐ ܐܢܫ̈ܐ ܕܝܗܘܘ متواضعين، ܚܕܟܡܐ ܐܢܫ̈ܐ ܦܫܝܛܐ. ܦܩܕ ܠܗ ܩܐ ܡܠܐܟܐ ܕܝܗ ܩܕ ܚܘܫ ܡܫܚܕ ܩܐ ܡܢܝ؟ ܫܚܕܐ ܩܕܡܝܐ ܒܘܬ ܡܘܠܕܐ ܝܗܘܐ ܩܐ ܪ̈ܥܝܐ، رعاة، shepherds. ܐܢܝ ܡܪܘܝܐ ܒܥܪܒܐ ܕܝܗ، ܡܠܐܟܐ ܙܪܩ ܠܗ ܐܠܗ، ܐܡܝܪܗ ܩܐ ܕܝܗ: ܡܫܚܘܕܐ ܝܘܢ ܐܝܟ ܩܪܝܐ ܠܝ ܩܐ ܕܝܘܟܘܢ ܚܕܘܬܐ ܓܘܪܬܐ ܒܬ ܗܘܝܐ ܠܟܠ ܥܠܡܐ. ܐܕܝܘܡ ܦܝܫ ܠܗ ܗܘܝܐ ܩܐ ܕܝܘܟܘܢ مخلص، ܦܝܫ ܠܗ ܗܘܝܐ ܩܐ ܕܝܘܟܘܢ ܦܪܘܩܐ، ܕܝܠܗ ܡܪܝܐ ܡܫܝܚܐ. ܘܐܢ ܪ̈ܥܘܬܐ ܐܝܡܢ ܫܡܥ ܠܗܘܢ ܐܢܐ ܗܡܙܡܢ، ܐܬܐ ܠܗܘܢ ܕܘܙܘܬܐ ܘܚܙܐ ܠܗܘܢ ܠܝܠܐ، ܚܙܐ ܠܗܘܢ ܠܒܪܘܢܐ ܝܫܘܥ ܡܫܝܚܐ، ܗܘܝܐ ܘܚܘܪܕܝܐ ܓܘ ܒܢܕ̈ܐ ܘܡܘܬܒܐ ܓܘ ܕܗܝ ܕܘܟܐ، ܐܝܟ ܕܐܡܝܪܝ ܕܚܝܘܢ̈ܐ ܟܐ ܐܟܠܝ ܗܘܘ ܓܘܗ. ܐܝܟ ܕܐܡܝܪܗ ܚܕ ܡܢ ܡܠܦܢ̈ܐ، ܡܫܝܚܐ ܟܠܗ ܕܚܝܘܗ ܝܗܘܐ ܓܘ تواضع. ܒܪܐ ܠܗ ܓܘ ܕܘܟܐ ܕܚܝܘܢ̈ܐ ܐܟܠܝ ܗܘܘ، ܘܚܬܡܬܐ ܕܚܝܘܗ ܝܗܘܐ ܥܠ ܩܝܣܐ ܕܙܩܝܦܐ. ܐܝܢܐ ܒܬ ܐܬܐ ܒܚܝܠܐ، ܒܬ ܐܬܐ ܒܫܘܒܚܐ، ܒܬ ܐܬܐ ܒܪܘܡܪܡܐ، ܒܬ ܐܬܐ ܒܓܢܒܪܘܬܐ، ܩܕ ܕܐܢ ܠܡܝ̈ܬܐ ܘܠܚܝ̈ܐ، ܘܠܐܢܝ ܕܠܐ ܗܘܡܢ ܠܗܘܢ ܠܡܫܚܕܬܐ، ܘܠܐܢܝ ܕܠܐ ܩܘܒܠ ܠܗܘܢ ܩܐ ܕܝܗ ܐܝܟ ܚܕ مخلص، ܐܝܟ ܚܕ ܦܪܘܩܐ، ܐܝܟ ܚܕ Savior ܩܐ ܕܝܗ. ܗܪ ܗܕܟ ܙܐ ܡܘܠܕܐ ܕܡܪܢ ܝܗܘܐ ܡܥܓܒܢܐ، ܩܕ ܒܚܙܝܐ ܝܘܚ ܐܢܝ ܪ̈ܥܘܬܐ ܐܝܡܢ ܐܬܐ ܠܗܘܢ ܚܙܐ ܠܗܘܢ، ܫܘܒܚ ܠܗܘܢ، ܗܠܠܘܝܐ، ܫܘܒܚ ܠܗܘܢ ܩܐ ܐܠܗܐ. ܗܪ ܒܕܗܝ ܥܕܢܐ ܙܐ ܒܚܙܝܐ ܝܘܚ ܚܕ ܡܢܕܝ ܡܥܓܒܢܐ ܒܡܘܠܕܐ ܕܡܪܢ. ܚܙܝܡܘܢ تواضع ܕܝܗ، ܐܠܗܢ ܓܢܒܪܐ ܝܠܗ، ܫܡܝܐ ܘܐܪܥܐ ܝܢܐ ܕܝܗ، ܐܝܢܐ ܐܝܟܐ ܗܘܐ ܠܗ؟ ܓܘ ܚܕ ܕܘܟܐ ܕܚܝܘܢ̈ܐ ܐܟܠܝ ܗܘܘ ܡܐܟܘܠܬܐ. ܩܕ ܡܠܦ ܩܐ ܕܝܝ ܚܛܝܐ ܘܩܐ ܕܝܘܟܘܢ، ܐܗܐ ܝܠܗ ܐܠܗܢ. ܐܗܐ ܝܠܗ ܐܠܗܢ ܒܥܝ ܠܢ ܕܟܝܦܚ، ܕܡܟܦܚ ܓܢܢ. ܡܢܝ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܡܢܝ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܩܐ ܒܘܬ ܕܐܗܐ ܐܡܝܪܗ ܦܘܠܘܣ ܫܠܝܚܐ ܓܘ ܦܝܠܝܦܣܝ̈ܐ، ܩܐ ܒܘܬ ܕܐܗܐ ܦܝܫܠܗ ܡܘܪܡܐ ܡܪܢ ܝܫܘܥ ܡܫܝܚܐ، ܟܠ ܒܪܟܐ ܒܬ ܒܪܟܐ ܩܡ ܕܝܗ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܝܫܘܥ ܡܫܝܚܐ ܩܐ ܚܩܪܐ ܕܐܠܗܐ ܒܒܐ. ܐܗܐ ܝܠܗ ܐܗܐ ܝܫܘܥ ܕܗܘܐ ܠܗ ܓܘ ܕܘܟܐ ܕܚܝܘܢ̈ܐ ܐܟܠܝ ܗܘܘ. ܐܝܢܐ ܐܠܗܐ ܡܘܪܡ ܠܗ ܠܥܠ ܡܢ ܟܠ ܡܢܕܝ. ܦܝܫܠܗ ܝܗܒܐ ܩܐ ܕܝܗ ܟܠ ܫܘܠܛܢܐ ܒܫܡܝܐ ܘܒܐܪܥܐ. ܡܫܝܚܐ ܐܠܗܢ ܐܡܝܪܗ، ܫܘܒܚܐ ܠܫܡܗ ܩܕܝܫܐ. ܗܘܐ ܠܗ ܓܘ ܕܗܝ ܕܘܟܐ ܕܒܝܬ ܠܚܡ، ܓܘ ܕܘܟܐ ܕܚܝܘܢ̈ܐ، ܐܝܢܐ ܦܠܚ ܠܗ ܥܓܒܘܬܐ. ܡܘܝܐ ܠܗ ܐܢܫ̈ܐ ܡܢ ܡܕܢܚܐ. ܡܘܝܐ ܠܗ مجوس، Magi، ܡܓܘܫ̈ܐ. ܡܪܝ ܢܪܣܝ ܟܢܪܐ ܕܪܘܚܐ ܓܘ ܡܠܦܢܘܬܐ ܕܝܗ ܒܐܡܪܐ ܝܠܗ ܐܬܘܪ̈ܝܐ ܝܗܘܘ، ܐܬܐ ܠܗܘܢ ܡܢ ܡܕܢܚܐ. ܐܬܐ ܠܗܘܢ ܟܘܟܒܐ ܩܕܡܐ ܩܕܡܐ ܕܝܗ ܝܗܘܐ ܐܝܟ navigator. ܐܬܐ ܠܗ ܟܠܐ ܠܗ ܠܥܠ ܡܢ ܕܗܝ ܕܘܟܐ ܕܝܗܘܐ ܝܠܐ. ܥܒܪ ܠܗܘܢ ܘܣܓܕ ܠܗܘܢ ܩܐ ܕܝܗ. مجوس، مجوس، ܕܠܐ ܝܗܘܘ ܗܡܢܢ̈ܐ ܒܐܠܗܐ، ܣܓܕ ܠܗܘܢ ܩܐ ܕܝܗ. ܐܢܐ ܘܐܢܬ ܒܣܓܕܐ ܝܘܚ ܩܐ ܕܝܗ ܝܢ ܠܐ؟ ܘܡܘܩܪܒ ܠܗܘܢ ܩܐ ܕܝܗ ܕܫܢ̈ܐ، ܡܘܪܐ ܘܠܒܘܢܬܐ ܘܒܣܡܐ. ܕܗܒܐ ܘܡܘܪܐ ܘܠܒܘܢܬܐ. ܘܐܢܝ ܟܠܘܟܘܢ ܝܕܥܝܬܘܢ ܡܘܕܝ ܝܠܗ ܡܥܢܝܐ ܕܝܗ. ܐܝܢܐ ܣܓܕ ܠܗܘܢ ܩܐ ܕܝܗ، ܐܡܪܚ ܗܠܠܘܝܐ. ܣܒܒ ܡܓܕ ܗܘ ܚܫܝܚܐ ܝܠܗ ܠܣܓܕܬܐ. ܣܒܒ ܐܠܗܐ ܝܠܗ. ܫܒܘܩ ܡܢ ܕܝܠܗ ܒܪܢܫܐ، ܗܪ ܕܗܝ ܥܕܢܐ ܙܐ ܝܠܗ ܐܠܗܐ. ܩܐ ܒܘܬ ܕܐܗܐ ܩܨܬ ܕܡܘܠܕܐ، ܡܘܚܒ̈ܝ، ܕܥܒܝܕܐ ܠܢ ܡܢ ܩܕܡ ܚܕ ܫܒܘܥܐ، ܝܠܗ ܩܨܬ ܕܚܘܒܐ ܕܐܠܗܐ ܩܐ ܒܪܢܫܐ. ܝܠܗ ܚܕܐ ܩܨܬ ܗܩܝܬܐ، ܝܠܗ ܬܫܥܝܬܐ ܕܚܘܒܐ ܕܐܠܗܐ ܩܐ ܒܪܢܫܐ. ܗܘ ܒܪܢܫܐ ܕܐܠܗܐ ܩܡ ܒܪܝ ܠܗ ܠܥܠ ܡܢ ܟܠ ܡܢܕܝ، ܩܡ ܡܬܒ ܠܗ ܓܘ ܦܪܕܝܣܐ. ܐܝܢܐ ܐܝܡܢ ܕܚܛܝ ܠܗ، ܦܠܛ ܠܗ ܛܒܘܝܐ ܒܬܪܗ: آدم، أين أنت؟ Where are you, Adam? ܐܝܟܐ ܝܘܬ ܐܕܡ؟ ܠܐ ܝܗܘܐ ܕܐܠܗܐ ܠܐ ܝܗܘܐ ܒܝܕܥܝܐ ܐܝܟܐ ܝܠܗ ܐܕܡ. ܐܝܢܐ ܚܛܝܬܐ ܕܐܕܡ ܩܡ ܡܢܚܦܐ ܠܗ. ܣܒܒ ܠܐ ܝܗܘܐ ܡܨܝܐ ܐܚܪܢܐ ܓܫܩ ܗܘܐ ܒܦܬܐ ܕܐܠܗܐ. ܚܛܝܬܢ ܟܐ ܡܢܚܦܐ ܠܢ، ܠܐ ܡܨܚ ܩܪܒܢܚ ܠܓܒܐ ܕܐܠܗܐ. ܣܒܒ ܚܛܝܬܐ ܗܡܫܐ ܟܐ ܡܢܚܦܐ. ܐܝܢܐ ܐܕܝܘܡ ܐܬܐ ܠܗ مخلص ܩܕ ܐܚܢܢ ܗܝ ܚܛܝܬܐ ܫܩܠ ܠܗ ܡܢܢ ܥܠ ܩܝܣܐ ܕܙܩܝܦܐ ܘܒܕܡܗ ܙܟܝܐ، ܩܕ ܗܘܝ ܠܢ ܦܬܐ ܚܘܪܬܐ ܩܡ ܡܪܝܐ. So ܩܨܬ ܕܡܘܠܕܐ ܝܠܗ ܩܨܬ ܕܚܘܒܐ ܕܐܠܗܐ ܩܐ ܒܪܢܫܐ. ܗܘ ܐܠܗܐ ܕܛܒܘܝܐ ܝܗܘܐ ܓܘ ܦܪܕܝܣܐ ܒܬܪ ܐܕܡ، ܗܪ ܗܘ ܝܠܗ ܕܠܒܫ ܠܗ ܐܢܫܘܬܐ، ܐܕܝܘܡ ܐܬܐ ܠܗ ܒܝܫܘܥ ܡܫܝܚܐ ܩܕ ܗܘܐ ܦܪܘܩܐ ܩܐ ܐܕܡ ܘܩܐ ܟܠܗ ܓܢܣܐ ܕܒܪܢܫܐ، ܘܩܐ ܕܝܘܟ ܘܩܐ ܕܝܟܝ ܘܩܐ ܕܝܝ ܚܛܝܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܐܓܪܬܗ ܐܝܡܢ ܕܒܟܬܒܐ ܝܠܗ ܩܐ ܛܝܡܬܐܘܣ، ܩܦܠܐܘܢ ܩܕܡܝܐ ܘܓܪܓܐ ܕ15. ܩܦܠܐܘܢ ܩܕܡܝܐ ܘܓܪܓܐ ܕ15 ܒܐܡܪܐ ܝܠܗ: ܫܪܝܪܬܐ ܝܠܗ ܗܡܙܡܢ، ܘܟܐ ܚܫܚܐ ܠܟܠ ܩܒܠܬܐ، ܕܝܫܘܥ ܡܫܝܚܐ ܐܬܐ ܠܗ ܠܥܠܡܐ ܕܡܚܐ ܠܚܛܝ̈ܐ. ܕܝܫܘܥ ܡܫܝܚܐ، ܝܥܢܝ ܒܪܐ ܠܗ، ܐܬܐ ܠܗ، ܒܪܐ ܠܗ، ܩܡܘܕܝ؟ ܩܕ ܡܚܐ ܩܐ ܚܛܝ̈ܐ. ܘܦܘܠܘܣ ܒܐܡܪܐ ܝܠܗ ܕܩܕܡܝܐ ܐܢܐ ܝܘܢ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: صادقة هي الكلمة ومستحقة كل قبول، إن المسيح يسوع جاء إلى العالم ليخلص الخطاة الذين أولهم أنا. ܝܥܢܝ ܕܩܕܡ ܕܝܗ، ܡܢ ܩܕܡ ܟܠܗ ܐܢܐ ܝܘܢ. ܐܗܐ ܝܗܘܐ ܕܡܫܝܚܐ ܐܬܐ ܠܗ. ܚܘܒܐ ܕܐܠܗܐ ܩܡ ܡܚܙܐ ܠܗ ܩܐ ܕܝܢ، ܩܕ ܡܫܝܚܐ ܒܪܐ، ܘܒܪܐ ܩܕ ܡܐܬ، ܩܕ ܒܡܘܬܐ ܕܝܗ ܐܚܢܢ ܗܘܝ ܠܢ ܚܝ̈ܐ. ܩܐ ܚܬܡܬܐ ܕܗܡܙܡܬܝ، ܡܘܚܒ̈ܝ، ܒܬ ܐܡܪܢ ܗܘ ܡܥܢܝܐ ܫܪܝܪܐ، المعنى الحقيقي، the true meaning، ܐܝܟ ܕܐܡܪܚ، ܕܥܐܕܐ ܕܡܘܠܕܐ، ܡܘܠܕܐ ܕܡܪܢ، ܝܠܗ ܕܡܫܝܚܐ ܐܢܬ ܩܒܠܬ ܠܗ ܓܘ ܠܒܘܟ، ܓܘ ܓܢܘܟ مخلص. ܕܡܫܝܚܐ ܩܒܠܬ ܠܗ ܘܩܒܠܬ ܠܗ ܐܝܟ ܚܕ مخلص ܩܐ ܕܝܘܟ. ܣܒܒ ܗܘ ܐܬܐ ܠܗ مخلص. ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܡܫܝܚܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܝܫܘܥ ܡܫܝܚܐ ܐܬܐ ܠܗ ܠܥܠܡܐ ܩܕ ܦܪܩ ܩܐ ܚܛܝ̈ܐ، ܩܕܡܝܐ ܐܢܐ ܝܘܢ. So ܩܒܘܠܐ ܝܘܬ ܐܢܬ ܝܫܘܥ ܡܫܝܚܐ ܓܘ ܚܝܘܟ، ܕܐܢܬ ܘܐܢܐ ܘܐܢܬ ܕܝܘܬ ܒܫܡܥܐ ܝܘܚ ܚܛܝ̈ܐ، ܩܕ ܩܒܘܠܐ ܝܘܚ ܡܫܝܚܐ ܦܪܘܩܐ ܓܘ ܚܝܢ؟ ܐܢ ܡܫܝܚܐ ܠܐ ܩܒܠܬ ܠܗ ܓܘ ܚܝܘܟ ܐܝܟ ܚܕ ܦܪܘܩܐ، ܥܐܕܐ ܕܡܘܠܕܐ ܘܥܐܕܐ ܕܩܝܡܬܐ ܗܝܟ ܡܢܕܝ ܝܢܐ. ܐܢܐ ܥܐܕܘ̈ܬܐ، ܐܢܐ أعياد، ܦܝܕܐ ܠܐ ܥܒܕܝ ܠܐ ܩܐ ܕܝܘܟ ܘܠܐ ܩܐ ܕܝܝ ܘܠܐ ܩܐ ܕܝܟܝ. ܐܢ ܡܫܝܚܐ ܠܐ ܩܒܠܚ ܠܗ مخلص، ܕܐܡܝܪܗ ܡܠܐܟܐ ܩܐ ܪ̈ܥܘܬܐ، ܐܕܝܘܡ ܦܝܫܠܗ ܗܘܝܐ ܩܐ ܕܝܘܟܘܢ ܦܪܘܩܐ ܕܝܠܗ ܝܫܘܥ ܡܫܝܚܐ. ܦܪܘܩܐ، مخلص، Savior، ܡܘܚܒ̈ܝ. ܗܝ ܐܚܪܬܐ ܟܠܗ باطل ܝܠܗ. ܕܘܟ ܚܙܝ، ܐܕܝܘܡ ܥܒܪܘܢ ܚܡܫܐ ܝܘܡܢ̈ܐ، ܐܕܝܘܡ ܥܪܘܒܬܐ ܝܠܗ، ܥܒܪܘܢ ܚܡܫܐ ܝܘܡܢ̈ܐ ܠܥܐܕܐ. ܚܙܝܡܘܢ، ܚܬܡ ܠܗ ܟܠ ܡܢܕܝ. ܚܕܝ ܠܗܘܢ ܐܢܫ̈ܐ ܒܝܘܡܐ ܕܚܕܒܫܒܐ، ܥܒܕ ܠܗܘܢ ܫܒܬܐ، ܥܒܕ ܠܗܘܢ ܫܗܪܬܐ، ܚܕܒܫܒܐ ܥܒܕ ܠܗܘܢ ܥܐܕܐ، ܐܟܠ ܠܗܘܢ ܘܫܬܝ ܠܗܘܢ ܐܝܟ ܕܐܡܪܝ ܒܝܥ̈ܐ ܘܛܡܛܐ ܝܢܐ ܘܦܐܟܐ ܝܢܐ ܘܠܡܕܐ ܐܟܝܠܐ ܠܗܘܢ ܐܢܐ ܡܢܕܝܢ̈ܐ. ܚܪܬܐ ܝܘܡܐ ܬܪܝ ܬܠܬܐ ܟܠܗ ܒܫܪܝ ܚܘܠܩܐ ܒܨܠܝܐ، ܣܒܒ ܒܫܪܝ ܫܘܠܢ̈ܐ، ܒܫܪܝ مدرسة، ܒܫܪܝ ܡܢܕܝܢ̈ܐ ܐܚܪ̈ܢܐ. ܘܒܬܪ ܬܪܝ ܝܘܡܢ̈ܐ ܒܬ ܥܒܪܚ ܓܘ ܪܫ ܫܢܬܐ، ܒܫܪܝ ܐܢܫ̈ܐ ܡܢܕܪܫ ܒܐܟܠܐ ܘܒܫܬܝܐ ܘܒܪܘܝܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܘܡܒܣܘܡܐ. ܐܝܢܐ ܐܝܟܐ ܝܠܗ ܡܫܝܚܐ ܓܘ ܚܝܝܗܝ؟ ܐܝܟܐ ܝܠܗ ܡܫܝܚܐ ܓܘ ܚܝܝܗܝ؟ ܐܢܐ ܟܠܗ ܒܬ ܬܠܩܝ، ܒܬ ܐܙܠܝ. ܐܟܠܬܐ، ܫܬܝܬܐ، ܡܒܣܡܬܐ، ܟܠܗ ܒܬ ܬܠܩܝ. ܐܝܢܐ ܐܢܬ ܐܝܬܠܘܟ ܚܕ ܡܢܕܝ، ܚܕ حل، ܚܕ خلاص ܐܝܬܠܘܟ، ܕܝܠܗ ܝܫܘܥ ܡܫܝܚܐ، ܕܡܝܬ ܠܗ ܒܘܬ ܚܛܪ ܕܝܢ ܥܠ ܩܝܣܐ ܕܙܩܝܦܐ، ܩܕ ܒܕܡܗ ܙܟܝܐ ܐܝܬܠܢ ܦܘܪܩܢܐ. ܗܝ ܐܚܪܬܐ ܟܠܗ ܒܛܠ ܝܠܗ. ܐܝܟ ܕܐܡܝܪܝ، ܥܒܪܘܢ ܝܘܡܢ̈ܐ، ܕܘܟ ܟܠܢ ܝܬܝܒܐ ܓܘ ܒܝܬܐ، ܚܕ ܡܢܕܝ ܠܐ ܝܘܚ ܥܒܕܐ. ܐܝܟ ܐܢ ܥܐܕܐ ܕܡܘܠܕܐ ܗܝܟ ܡܢܕܝ ܗܘܐ. So ܕܥܪܚ ܘܪܥܫܚ ܘܦܪܡܝܚ ܡܘܕܝ ܝܠܗ ܡܥܢܝܐ ܕܥܐܕܐ ܕܡܘܠܕܐ ܩܐ ܕܝܢ. ܐܝܟ ܕܫܘܪܝܐ ܠܝ ܗܡܙܡܬܝ ܒܬ ܚܬܡܢܗ، ܒܬ ܒܩܪܢ ܩܐ ܕܝܘܟܘܢ، ܝܫܘܥ ܡܫܝܚܐ ܗܘܐ ܠܗ ܓܘ ܒܝܬ ܠܚܡ ܐܚܟܝ، ܝܢ ܐܘܦ ܓܘ ܠܒܘܟ، ܝܢ ܐܘܦ ܓܘ ܠܒܟܝ؟ هل ولد يسوع المسيح في بيت لحم فقط أم في قلوبنا أيضا؟ ܐܠܗܐ ܒܪܟ ܠܘܟܘܢ ܘܡܪܝܟ ܚܝܘܟܘܢ. ܚܝܠܐ ܕܐܠܗܐ ܒܬ ܚܙܢܘܟܘܢ ܓܘ ܚܠܩܝ̈ܬܐ ܐܚܪ̈ܢܐ. ܘܐܝܟ ܛܠܝܒܐ ܝܘܢ ܗܡܫܐ ܨܠܝܬܘܢ ܒܘܬ ܕܝܝ ܚܛܝܐ، ܘܐܢܐ ܙܐ ܒܚܛܝܘܬܝ ܒܨܠܢ ܒܘܬ ܕܝܘܟܘܢ. ܦܘܫܘܢ ܒܫܠܡܐ ܕܦܪܘܩܐ ܕܥܠܡܐ، ܝܫܘܥ ܡܫܝܚܐ. ܐܡܝܢ.